ମୋର କୋରାପୁଟିଆ ଭାଇ ବହିନୀ ମାନକେ, ସବୁ ଲୋକକେ ଜୁହାର। ଆରି ସବୁ ଭାଇ ବହିନୀ ମାନେ କେନ୍ତା ଅଛସ୍? ଭଲରେ ରହିବାସ୍ ବୋଲି ମୁଇଁ ଆଶା କଲିନି, ଆର୍ ମୁଇଁ ମିଶା ଭଲ ଅଛି। ତ ଆମର ସାହିର ଟଗି ମନ ସଙ୍ଗେ ମୁଇଁ ବାଲିଲୋଡ଼ ଯାଇଥିଲି, ମୁଇଁ ଆର୍ ମୋର ଭାଇ। ସେଟାର ଲାଗି ଭିଡ଼ିଓ ଟାଇମ୍ ପାସ୍ ବନାଏ ବୋଲି ବନାଇଥିଲି ଭାଇ ମନ। ତ ଭିଡ଼ିଓ କେନ୍ତା ଲାଗ୍ସି ଲାଇକ୍ କରେ, ସେୟାର କରେ, ଆର୍ ଭିଡ଼ିଓ ନ ଦେଖବା ପୂର୍ବରୁ ଏକା ସବସ୍କ୍ରାଇବ୍ କରା। ତ ଚାଲ ଦେଖବା। ଦାଙ୍ଗଡ଼ି ଟୋକି ମନ ବୋଲି ଆମେ ବାଲିଲୋଡ଼ ନେରେଲୁ। ଦାଙ୍ଗଡ଼ି ଟୋକି ମନ ବୋଲି ଆମେ ବାଲିଲୋଡ଼ ନେରେଲୁ। ଗାର୍ ଲଗେ ଆରେ ଏତ୍କି ଲେଖା ପାନି ଅଛି ବୋଲି ଆମେ ନାଇଁ ଜାନିରେଲୁ। ଗାର୍ ଲଗେ ଆରେ ଏତ୍କି ଲେଖା ପାନି ଅଛି ବୋଲି ଆମେ ନାଇଁ ଜାନିରେଲୁ। ଆରେ ଧାଙ୍ଗଡ଼ା ପିଲା।